धन्य धन्य मोर जन्ममाटी धन्य मोर कलिंग नगर शस्य श्यामला रे अरे हाँ हाँ शस्य श्यामला सुसज्जित हो मो कलिंग कटक এই জন্মমাটি अरे सतरे এই জন্মমাটি मु जन्म नहीं आज निजक मु गर्व अनुभव करे आउ हाँ सही ऋतुराज बसंतर आगमन रे कर्ण मन शोभा जाए कोहिलीर कुहू कुहू गान आउ सतरे सतरे मत मध्य सही कोहिलीर सुमधुर सुरे सुरे गाइबा को इच्छा हुए एक हृदय स्पर्शी गीत हे हे ला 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 अरे हाँ हाँ मोहेजी यही कलिंग अधीश्वर महाराजा महाराजा आदर्श सामंत नायक एकमात्र पुत्र आ मो ना
सिद्धार्थ सामंतराय আজি আজি মো গুরুকুଳରେ ମୋର ଶିକ୍ଷା ଶେଷ ହେବ ଆଉ ଆସନ୍ତାକାଲି ମୁଁ ଚାଲିଯିବି ମୋ ନିଜ ରାଜ୍ୟକୁ ହେଲେ ହେଲେ ଯିବା ପୂର୍ବରୁ କାହିଁକି କେଜାଣେ ମୋତେ ଭାରି ଇଚ୍ଛା ହୁଏ ସେଇ ଆମ ଗୁରୁକୁଳର ଉଦ୍ୟାନ ପ୍ରାଙ୍ଗଣକୁ କିଛି କ୍ଷଣ ଭ୍ରମଣ କରିବା ପାଇଁ ଆରେ ହଁ ହଁ ଇଚ୍ଛା ହେବା ହେବନି କାହିଁକି କାହିଁକି ନା ଆଜି ହେଉଛି ଏଇ ମୋ ଗୁରୁକୁଳରେ ମୋର ଶେଷ ଦିବସ ଆଉ ଯେତେବେଳେ ଶେଷ ଦିବସ ହୋଇଛି ନିଶ୍ଚୟ ମୁଁ ଭ୍ରମଣ ନିମନ୍ତେ ଯିବି ଆଉ ଯାଇକି ତାହାର ସୌନ୍ଦର୍ଯ୍ୟ ତାହାର ଶୋଭାକୁ ଅତି ଆନନ୍ଦର ସହିତ ଉପଭୋଗ କରିବି ଆଉ ଅତି ଯତ୍ନର ସହିତ ଏଇ ମୋ ମନରେ ସ୍ମୃତି ଭାବରେ ରଖିବି ତେବେ ତେବେ ଜମାରୁ କାଳ ବିଳମ୍ବ ନ କରିକି ଏଇ ମୁହୂର୍ତ୍ତରେ ବାହାରି ଯିବି ଭ୍ରମଣ ନିମନ୍ତେ ସେଇ ଆମ ଗୁରୁକୁଳର ଉଦ୍ୟାନ ପ୍ରାଙ୍ଗଣକୁ